कुटिगला सलाड रेडी आलू भजा हो चिकेन दही पड़ जाए मसला कषा चलती बर्तमान मसला चिकेन मसला पड़ो बर्तमान चिकेन मसला पड़ा बस बस बर्तमान चिकेन पड़ो पका चिकेन पड़े टे कषा हम चिकेन कषा है आलू पड़ो पानी पानी दिया बर्तमान चिकेन कषा चलती बर्तमान चिकेन कषा चलती चिकेन कषा है चिकेन पानी बाहरनी पानी भरला तापर आलू पड़ो मसला मसला जहाँ पड़ो हम है पुणी देखे चिकेन कषा आरंभ चिकेन पानी भरे आरंभ हो गला देखो चिकेन पूरा कषा हो चिकेन में पानी बाहर लाई चिकेन बता पानी बाहर चिकेन घुरेलु बस बस सुंदर चढ़े दीटा बोल देख सुंदर चढ़े ये दी चढ़े सबुदिन घर को आसती आर भी भिड़ पड़ी देख सुंदर सुंदर चढ़े दीटा देख सबुदिन बिस्कुट पानी चाउल आमर सब सुंदर सुंदर गछ भी आम लगे मनी प्लांट कर चिकेन आउ टे काढ़ी घाटी देवा चिकेन पानी भरे स्टार्ट हो गला आलू बर्तमान पड़ो काली पड़ो आज पड़ो आलू पका बस रेडी पूरा रेडी है पूरा रेडी शीघ्र कर भोक गला खाइबे छुआ पापड़ दीटा छाणीदे चिकेन मसला बदन पड़ा डबरा पर लस आउटे
ଘରେ ଦେ ଦି ତିନି ଜଣ ଲୋକ ତ ସେଥିପାଇଁ ଲେମ୍ବୁଟା ଚୋପଡ଼ିଲୁ ଲେମ୍ବୁଟା ଚୋପଡ଼ି ଦେ ଦି ତିନି ଜଣ ଲୋକ ଛୋଟ ପ୍ଲେଟ୍ କରିଥିଲା ଆଉ ବାସ୍ ବାସ୍ ଆଉ ଟିକେ ପକେଇଦେବା ସ୍ୱାଦ ଅନୁସାରେ ପକେଇବା ପଡ଼ିବ। ହଉ ଚିକେନ୍ ପାଣି ଦିଆହେବ ଅଲଗା ଜାଗାକୁ ବାହାର କରାହେଲା ସେ ପାଣି ଦେଇଦେଲୁ ଏଠି ବର୍ତ୍ତମାନ ପାଣି ଦିଆହେଲା ଚିକେନ୍ ପାଣି ଫାଇନାଲ୍ ଦିଆହେଲା ଭାତ ସହିତ ଯେହେତୁ ଚିକେନ୍ ଟିକେ ପାଣି ଝୋଳ ନହେଲେ ଭଲ ଲାଗିବନି ଯେହେତୁ ଭାତ ସହିତ ଖିଆ ହେବ ଟିକେ ଭାତ ଝୋଳ ଦରକାର ଝୋଳ ନଥିଲେ ଭାତ କ'ଣ ଖାଇ ହେବ ସେଇଥିପାଇଁ ଝୋଳ ଟିକେ ଦିଆହେଲା ପାଣି ଟିକେ ଦିଆହେଲା ଚିକେନ୍ ପାଣି ଦିଆ ହେଇଗଲା ଦେଖ ଚିକେନ୍ ଟିକେ ଫୁଟିବ ତାପରେ ଭାତ ଉଷୁନା ଭାତ ଚିକେନ୍ ଆଉ ସାଲାଡ଼ କାକୁଡ଼ି ବି ହେବ ଏଇ ପାପଡ଼ ହେବ ହଁ କାକୁଡ଼ି କର ପାମ୍ପଡ଼ କର ସବୁ କରିବ ବର୍ତ୍ତମାନ ଚିକେନ୍ ଫୁଟୁଛି ବାହାରିଲା ଚିକେନ୍ ଦେଖ ଫୁଟିବା ଆରମ୍ଭ ହେଲା ଚିକେନ୍ ଦେଖ ସବୁ ପୁରା ଲାଲ ଲାଲ ଦେଖାଯାଉଛି ମସ୍ତ ଲାଗୁଛି ଭାତକୁ ବଢ଼ିଆ ଲାଗିବ ଖାଇବାକୁ ଟିକଟିକିରେ କାଟିବ ନହେଲେ ହେବନି ଦେଖିଲ ହେଉଛି ତ ସେଠି ହେଉଛି ये भारत ତାକୁ ବି ବନ୍ଦ କର ହେଇଗଲା ଏବେ ଚିକେନ୍ ଫୁଟୁଛି ନା ବଢ଼ିଆ ଲାଗୁଛି କଲର୍ କେନ୍ ପଇଲା ସିଆଡ଼ୁ କଲର୍ କେନ୍ ଭାଟି ଦେବି କଲର୍ଟା କେନ୍ ଭାଟି ମସ୍ତ କଲର୍ ଧନିଆ ପତ୍ର ପକେଇବା ଏବେ ନାଇଁ ଚିକେନ୍ ବର୍ତ୍ତମାନ କଲର୍ ମସ୍ତ ନା ଚିନି ନା ଇଏ ଖାଲି କାଶ୍ମୀର ଲଙ୍କା ପଡ଼ିଛି ସେତିକି ମସ୍ତ ଦେଖାଇ ଦେ ବାଢ଼ିକି ଦେ